ବିଜଲି ବତୀ ଡଗ ଡଗ ଜଲୁଛେ ରାତି। ହରି ଡକାଏତର ଚଲନ ଡାକୁଥିସ ସବୁଦିନ, ଝୁମୁରା ମୋର୍ ଗଲା ଫାକି। ହେ, ଖତ୍ ଖୁଟା ନି ଦେଲେ କରିବି ପଲେଇ ଆଇବୁ। ସତେ? ମାମୁଁ ଗୋ, ଇ କିଆଫୁଲିଆ ଜନ ରାତି, ହୀରାକୁଦର ବିଜଲି ବତୀ ଡଗ ଡଗ ଜଲୁଛେ ରାତି। ହରି ଡକାଏତର ଚଲନ ଡାକୁଥିସ ସବୁଦିନ, ଝୁମୁରା ମୋର୍ ଗଲା ଫାକି। ବାବୁ ଗୋ। ବାବା। ହେ ମତେ କାଏଁ ହେଲା ଯେ ମା, ମତେ କାଏଁ ହେଲା ଯେ ଗୋ, ମତେ କାଏଁ ହେଲା ଯେ ମା, ପିଲା ଡାକ ଦେଲ ଦୁତି ଦୁତି। ମତେ କାଏଁ ହେଲା ଯେ ମା, ମତେ କାଏଁ ହେଲା ଯେ ଗୋ, ମତେ କାଏଁ ହେଲା ଯେ ମା, ପିଲା ଡାକ ଦେଲ ଦୁତି ଦୁତି। ବାବୁ ଗୋ। ଦୁତି ଗୋ। ଆର୍ କାଣା ଜାନିଛ? କାଣା ଗୋ? ମା, ଘରେ ମୋର୍ ଛୁଆ ପିଲା ଅଛନ୍ ବୋଲି ଜାନିଛ କି ନାଇଁ ଗୋ? କାଣା? ଯେତେବେଲେ ମନ କଲେ ସେତେବେଲେ ଡାକୁଛନ୍। ଆମର୍ ଇଛା କାଁ ବୋଲଛ? ହଁ। ସଖା। ଓ। ବାବୁ ଗୋ। ଦୁତି ଗୋ। ଆର୍ ଘରେ ମୋର୍ ଛୁଆ ପିଲା ନାଇଁ ଜାନୁଛ। ଆର୍ ଦୁତି ବୋଲି ଡାକିଦେଲେ ତୁମେ କାଏଁ ଭାବି ଯାଉଛ? ଆର୍ ଘରେ ମୋର୍ ଛୁଆ ପିଲା ନାଇଁ ଜାନୁଛ। ଆର୍ ଦୁତି ବୋଲି ଡାକିଦେଲେ ତୁମେ କାଏଁ ଭାବି ଯାଉଛ? ଆର୍ ଡାକିଦେଲ ଦୁତି ବୋଲି ଆଗୋ ସୁନା ବନମାଲି, ଡାକିଦେଲ ଦୁତି ବୋଲି ଆଗୋ ସୁନା ବନମାଲି, ଶୁନି ଛାତି ମୋର୍ ଯାଏସି ଥରି। ହେ ମତେ କାଏଁ ହେଲା ଯେ ମା, ମତେ କାଏଁ ହେଲା ଯେ ଗୋ, ମତେ କାଏଁ ହେଲା ଯେ ମା, ମତେ କାଏଁ ହେଲା ଯେ ଗୋ, ବାବୁ ଡାକ ଦେଲ ଦୁତି ଦୁତି। ହେ ମତେ କାଏଁ ହେଲା ଯେ ମା, ମତେ କାଏଁ ହେଲା ଯେ ଗୋ, ବାବୁ ଡାକ ଦେଲ ଦୁତି ଦୁତି। ବାବୁ ଗୋ। ହଏ କି ଦୁତି ସଜନୀ? ଆର୍ କାଣା ଜାନିଛ? କାଣା ଗୋ? ଆର୍ କାଣା ତୁମର ଉନା ହେଲା କହ ମୋହନା? ଆର୍ କାମ ବୁତା ସାରି ତୁମର ଯିମି ଗୋ ନନ୍ଦର ନାନା। ଆର୍ କାଣା ତୁମର ଉନା ହେଲା କହ ମୋହନା? ଆର୍ କାମ ବୁତା ସାରି ତୁମର ଯିମି ଗୋ ନନ୍ଦର ନାନା। ବାବୁ ଗୋ। ଦୁତି ଗୋ। ଇଟା କିଏ ଲେଖିଥିଲେ ଜାନିଛ? କିଏ ଲେଖିଥିଲେ? ସତେ ନାଇଁ ଜାନି? ଆହା। ହେ ଟୁନୁର ଭେନେଇ ଚାଣ୍ଡାଲ ଦେଲା ଲେଖି। କିଏ ଗୋ? ମା ଗୋ, ଚାଣ୍ଡାଲ ନା ଗୋ ବାବୁ। ମୋବାଇଲକେ ଫୋନ କରିବୁ ବୋଲେ ଏନ୍ତା କରି ଦେଖୁଥିସି। କାଁ ବଏଲ? ଏନ୍ତା କରି ଦେଖୁଥିସି। ବାବୁ ଗୋ। ଦୁତି ଗୋ। ମା, ମତେ କାଁ ହେଲା ଡାକଲ, ଖୁଲା ଖୁଲି କରି କହ ଗୋ ପିଲା। କାଁ ହେଲା ଡାକଲୁ, ଖୁଲି କରି କହେମୁ? ହଏ, ହଏ। ମା, ତମକେ କପଡ଼ା ଲତା ଖୁଲବା ଲାଗି ନାଇଁ କହେ ଗୋ। କାଁ ସେ ବଏଲ? ମା ଗୋ, ତୁମର ଆତ୍ମା ଭିତରେ କେନ୍ତା ଭାବିଛ ସେଟା ଖୁଲି କରି କହ। ହେନ୍ତା କାଁ? ହଏ, ହଏ। ଦୁତି ଗୋ। ହଁ। ଯମୁନା ଘାଟେ। ମୋର୍ ମାଇକେ ଦେଖଲା ବେଲୁ, ହଏ, ହଏ। ମୋର୍ ମନଟା ବିଲକୁଲ ଠିକ୍ ନାଇଁ ନ। ସତେ କେ? ସେ ମୋର୍ ରାଧା ମାଇକେ, ହଁ। ସେ ମୋର୍ ଗୁନା ପିନ୍ଧିକେ, ହଏ। ସେ ମୋର୍ ସୁନା ପିନ୍ଧିକେ ଆନିଦେବ କାଁ ବୋଲିକରି ମୁଇଁ ତମକେ ଡାକିଛେଁ। କାଁ ବୋଇଲ? ମୋର୍ ରାଧା ମାଇକେ ଟିକେ ଆନିଦେବ କାଁ ବୋଲିକରି ଡାକିଛେଁ। ଏ ବା, ଜଣର ପେଟେନ କେ ଦେ। ମା, ମୁଇଁ ଆଘ ହେ କାମ କରୁଥିଲି ଗୋ ପିଲା, ଏଭେ ନାଇଁ କରବାର୍ ନ। ଦୂତୀ ଗୋ। ବାବୁ ଗୋ। ହେ ମୁଇଁ ମରି ଯିମି, ମରି ଯିମି ଗୋ ଦୂତୀ ମୋହରା ଖାଇ। ମା, ମୁଇଁ କାଁ କରମି ସେତକ? ସତେ ନାଇଁ ପାଏଲେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ଦୂତୀ ଗୋ। ବାବୁ ଗୋ। ହେ ମୁଇଁ ମରି ଯିମି, ମରି ଯିମି ଗୋ ଦୂତୀ ମୋହରା ଖାଇ। ସତେ ନାଇଁ ପାଏଲେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ମୁଇଁ ମରି ଯିମି, ମରି ଯିମି ଗୋ ଦୂତୀ ମୋହରା ଖାଇ। ଦୂତୀ ଗୋ। ବାବୁ ଗୋ। ଆଗୋ ବୀଣା ଜିଣା ବଚନ ତାର, ବୟସ ଅଳପ ତାହାର ଗୋ, ରୂପ ଶୋଭା କି ମନୋହର। ଦୂତୀ ଗୋ। ବାବା। ଆଗୋ ବୀଣା ଜିଣା ବଚନ ତାର, ବୟସ ଅଳପ ତାହାର ଗୋ, ରୂପ ଶୋଭା କି ମନୋହର। ସେ ଅମୂଲ୍ୟ ନିଧି ଗଢ଼ିଛେ କେନ୍ ବିଧି, ହଏ। ସେ ଅମୂଲ୍ୟ ନିଧି ଗଢ଼ିଛେ କେନ୍ ବିଧି ଗୋ, ଗଢ଼ିଛେ କେନ୍ ବିଧି। ଦୂତୀ ଗୋ। ବାବୁ ଗୋ। ଦେଖିଦେଲେ ମନକୁ ନିଏ ଭୁଲାଇ ଗୋ। ଦେଖିଦେଲେ ମନକୁ ନିଏ ଭୁଲାଇ ଗୋ। ମୁଇଁ ମରି ଯିମି, ମରି ଯିମି ଗୋ ଦୂତୀ ମୋହରା ଖାଇ। ଦୂତୀ ଗୋ। ବାବୁ ଗୋ। ଆଗୋ କୁଚି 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 ତାର ବାଲ, କାନା ଶୋଭା ତାର କାନ ଫୁଲ ଗୋ, ପାଦେ ଝୁଣୁ ଝୁଣୁ ପାୟଲ। କୁଚି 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 ତାର ବାଲ, କାନେ ଶୋଭା ତାର କାନ ଫୁଲ ଗୋ, ପାଦେ ଝୁଣୁ ଝୁଣୁ ପାୟଲ। ଦୂତୀ ଗୋ। ହଁ, ହଁ। ଆଖିନେ କୟଲ ଦିଶେ ଝଲମଲ, ଆଖିନେ କୟଲ ଦିଶେ ଝଲମଲ ଗୋ, କରେ ଝଲମଲ। ଦେଖିଦେଲେ ମନକୁ ନିଏ ଭୁଲାଇ ଗୋ। ଦେଖିଦେଲେ ମନକୁ ନିଏ ଭୁଲାଇ ଗୋ। ମୁଇଁ ମରି ଯିମି, ମରି ଯିମି ଗୋ ଦୂତୀ ମୋହରା ଖାଇ। ସତେ ନାଇଁ ପାଏଲେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ଦୂତୀ ଗୋ। ବାବୁ ଗୋ। ଯଶୁନା, ମତେ ମୋର୍ ମାଇକେ ଟିକେ ଆନିଦେବ। କାଁ ବୋଇଲ? ମତେ ମୋର୍ ମାଇକେ ଟିକେ ଆନିଦେବ ଯ। ମା ଗୋ।